ສະບາຍດີພີ່ນ້ອງ ທັກທາຍສະບາຍດີ FC ຍາມແລງໆເດີ. ມື້ນີ້ສາວຕີມາເຂົ້າຄົວພີ່ນ້ອງ ຊິມາເຮັດເມນູອັນນັ້ນ ກຸ້ງເນາະ ລວກກຸ້ງຈ້ຳແຈ່ວ ເພາະວ່າເອື້ອຍສາວຕີເພິ່ນມາແຕ່ໄທພີ່ນ້ອງ ມື້ນີ້ເນາະ ເອື້ອຍແວວ ເພິ່ນມາບ້ານກັບຜົວເນາະ ຊື້ກຸ້ງມາໃຫ້ໂຕບັກໃຫຍ່ນະ ດຽວເຮົາຊິມາເຮັດກິນແລງພີ່ນ້ອງ. ເອື້ອຍລາວອັນນັ້ນ ລາວມາອອກລູກພີ່ນ້ອງ ລາວຖືພາເນາະ ໃຜຈື່ລາວໄດ້ເນາະ ເອື້ອຍແວວ ທີ່ວ່າສາວຕີກັບສາວອາໄປທ່ຽວໄທ ແລ້ວກະໄປແວ່ຫຼິ້ນນຳເພິ່ນຢູ່ຫ້ອງເລີຍພີ່ນ້ອງ. ມາມື້ນີ້ເຮົາຊິມາເຮັດພັນກຸ້ງກິນເນາະ ພັນແຈ່ວ ມີກຸ້ງ ແລ້ວກະແມງກະພຸນນຳພີ່ນ້ອງ. ສາວຕີສັ່ງໂດຍສະເພາະເນາະ ຄິດຢາກຕຳສົ້ມແມງກະພຸນ ແລ້ວກະມີປາໝຶກນຳ ປາໝຶກ ກ້ວຍ ແລ້ວກະຫອຍແຄງເນາະພີ່ນ້ອງ. ມື້ນີ້ອາຫານເກີດ ດຽວເຮົາຊິເຮັດກິນແລງກັນເດີພີ່ນ້ອງ ແລ້ວກະຊິຊວນບ່າວສຸກເພິ່ນມາກິນນຳເນາະ. ຕອນນີ້ເອື້ອຍກະມາຮອດແລ້ວພີ່ນ້ອງ ມາພໍດີມາທັນບຸນບ້ານເນາະ. ດຽວເຮົາຊິມາລວກກຸ້ງກ່ອນ. ມາພີ່ນ້ອງ ຕອນນີ້ເຮົາລວກກຸ້ງເນາະ. ກູເວົ້າຄືງາມ ຄລິບບໍ່ກົດຖ່າຍ. ລວກກຸ້ງເອົາພີ່ນ້ອງ ບໍ່ໄດ້ອັນນັ້ນ ບໍ່ໄດ້ປີ້ງ ເພາະວ່າມັນອາກາດຮ້ອນ ແລ້ວມັນໃຊ້ເວລາ ກໍໄດ້ລວກເອົາຊະ. ກຸ້ງນີ້ໂຕບັກໃຫຍ່ເນາະ ກິນແຊບໆໂລດ. ລວກ ບາງຢ່າງນີ້ເຮົາລວກແມງກະພຸນເດີພີ່ນ້ອງ ນີ້ເດ້ ແມງກະພຸນ ນີ້ແຫຼະ ລາວຊື້ມາໃຫ້ສາວຕີບສັ່ງເນາະ. ຕອນແລກສັ່ງແມງກະພຸນຫຍັງຫົວກະສຸນ ເພິ່ນວ່າມັນບໍ່ມີ ມັນແພງພີ່ນ້ອງ ຫາຍາກເນາະ. ກໍເລີຍໄດ້ແມງກະພຸນອັນນີ້ ດຽວເຮົາຊິເອົາໄປຕຳສົ້ມກິນກັບບ່າວສຸກ. ຊື້ຕອນນັ້ນມັນເປັນຢາງແບບອັນນັ້ນ ມັນເຖິງເຮົາເອົາມານະ ເອົາມາອັນນັ້ນມັນກໍເລີຍເປັນຢາງກະຕິວ. ໂອ້ຍ ລວກຕົວດຽວຊະ ເອົາຂຶ້ນມາທີ່ຕົວ ລວກຫຼາຍເນາະພີ່ນ້ອງ ເພາະວ່າຄົນຫຼາຍ ກິນພັນກຸ້ງພີ່ນ້ອງ ມື້ນີ້ໂຕໃຫຍ່. ດຽວຊິລ້າງຫອຍກ່ອນພີ່ນ້ອງ ຫອຍແຄງກໍຊື້ມາ ເພາະວ່າມັນອັນນັ້ນ ຄັນຊິຈົ່ງໄວ້ມັນບໍ່ສົດ ມັນຊິບໍ່ງາມ. ຫອຍມັນຕ້ອງກິນແບບສົດໆເນາະ ມັນກາຍໄປມື້ໜຶ່ງແລ້ວມັນຊິເນົ່າພີ່ນ້ອງ. ລ້າງຫອຍກ່ອນ. ເອົາ ນ້ຳດຳໆ ໂອ້ ອັນນີ້ລວກກຸ້ງເນາະ ນ້ຳເພີ່ມ. ຕອນນີ້ເອື້ອຍມາເຮັດຊ່ອຍພີ່ນ້ອງ ສາວຕີບເຮັດຄົນດຽວບໍ່ໄດ້ເນາະ ມັນຫຼາຍຢ່າງ. ໃສ່ເພິ່ນເຮັດແຈ່ວ ອັນນີ້ ແຈ່ວໝາກຖົ່ວດິນພັນເຂົ້າປຸ້ນເດ້ພີ່ນ້ອງ. ສ່ວນສາວຕີບມັນຊິເຮັດແຈ່ວຊີຟູດເອງເນາະ. ປິ່ນໜ້າມັນນະຕິ. ສະບາຍດີພີ່ນ້ອງ ວ່າແຕ່ນີ້ເພິ່ນຖືພາເລີຍພີ່ນ້ອງ ໃຜຈື່ເອື້ອຍແວວໄດ້ເນາະ ແຕ່ວ່າໄປຖ່າຍຄລິບກິນແກງໜໍ່ໄມ້ຢູ່ຫ້ອງ ມາຢູ່ບ້ານເນາະ ຫາເງິນເຮັດເຮືອນພີ່ນ້ອງ ຫາເງິນເຮັດເຮືອນກະບໍ່ແລ້ວຊ້ຳເນາະ ເພິ່ນກະເລີຍມີລູກກ່ອນ ແລ້ວກະມາບ້ານພີ່ນ້ອງ ເຮັດເຮືອນຊ້ຳແລ້ວບໍ່ແມ່ນງ່າຍໆເນາະ. ດຽວສາວຕີບຊິເຮັດກິນກ່ອນເດີ ຊ່ອຍກັນກັບເອື້ອຍ ນີ້ ມາທຸກຄົນ ຕອນນີ້ເຮົາຊິມາເຮັດແຈ່ວເນາະ ແຈ່ວຊີຟູດ. ໂອ້ ເຮົາມີແນວປັ່ນເດີ ສາວຕີບສະດວກສະບາຍເດ້ ເອື້ອຍລາວຊື້ມາເນາະ ປັ່ນແຈ່ວຊີຟູດ. ແຕ່ລະເທື່ອມີແຕ່ຕຳເອົາພີ່ນ້ອງ ເຮົາບໍ່ມີແນວປັ່ນເດ້. ບີບນ້ຳບັກນາວໃສ່ສົມໆໂລດເນາະ ກິນກັບລວກຫອຍແຄງ. ໂອ້ຍ ວ່າໄດ້ກິນຢູ່ເດິກລະ ເຮັດແຕ່ເຫິງແລ້ວເດ້ນີ້ ພໍກັນຊ່ຳນີ້ ທັງບໍ່ສຸກຈັກໜີບໃສ່ໄມ້ເອົາເນາະ. ກິນແຊບໆໂລດ. ບ່າວສຸກກໍວ່າຊິມາກິນນ້ຳກັນພີ່ນ້ອງ ເພິ່ນຍັງໄປແລ່ນອອກກຳລັງກາຍຢູ່ສວນເພິ່ນ. ບໍ່ທັນໄດ້ມາບໍ່? ພໍກັນບໍ່? ສາດໃຫຍ່ຫະ ພໍເນາະ ເຮັດຈັ່ງໃດນີ້? ເອົາໃສ່ ມັນຈະໄດ້ ເຮົາກໍບໍ່ເຄີຍເຮັດ ໃຫ້ເອື້ອຍເຮັດໃຫ້ ມັນຈະເອົາມາໃສ່ນ້ຳ ມັນກະອີ່ດີ ຄັກເລີຍ ແລ້ວກໍຄຸມອັນນີ້ມາຈືດໆໆ ບໍ່? ມາປັກເສືອມາປັກ ໄປ ໂອ້ຍ ມັນໄດ້ ມັນບໍ່ໄດ້ ມັນຕ້ອງຄຸມ ເຈິ້ມໆໆ ວ້າວ ດຽວປັ່ນ ດຽວຊິໄປປັ່ນກ່ອນ. ຖ້າເບິ່ງຕອນເຮົາແລ້ວຊະເດີພີ່ນ້ອງເອີຍ. ມາທຸກຄົນ ຕອນນີ້ແລ້ວເດີ ສາວຕີຊິຈັດຈານເນາະ ເອົາຜັກຂຶ້ນໄປກ່ອນ ເອົາຜັກຂຶ້ນມາກ່ອນ. ຍັງເຍາະເຫັນສົມຜູ້ຈັກ ຊີມແຈ່ວແສບບໍ່ເທາະ. ເຜັດຄັກເລີຍນະ. ພໍແຫຼະ ປ້າ ກຸ້ງເຮົາພີ່ນ້ອງ ກິນແບບຈຸໃຈໄປເລີຍ. ກຸ້ງນີ້ຈັກຊິຫາກິນຈັກບໍ່ ເປັນຫຍັງດອກເນາະ ເຂົາບໍ່ໄດ້ແຊ່ນຕິ ຄືຢູ່ບ້ານເຮົາຕິເນາະ. ຢາກຊິກິນຕິ ແຕ່ເຂົາບໍ່ຮູ້ຄືກັນເນາະພີ່ນ້ອງ. ໜ້າໄຂ່ຢູ່ ກະຊິຫົວຄວັນຈັ່ງໃດ. ບໍ່ໄຂ່ເອົາແກ້ວ ເອົາປຸ້ນເດ້ ຕິເອົາແກ້ວ ເອົາໃສ່ຈານຕິ ລ້າງມື ເອົາປຸ້ນໃສ່ຈານ. ໃສ່ ກຸ້ງປັກມືອີກເດ້. ເຮັດສອງຖ້ວຍກໍພໍແລ້ວ ດຽວ ຊິເຖິງກັນບໍ່ເດ້ ສາມຕິ ຊິມເບິ່ງແຈ່ວຊີຟູດເຂົາເຮັດເຜັດເຜັດ. ເອົາມາໃສ່ຖັງ ໃສ່ບັກເຜັດເຕັມຖັງ. ຄິດວ່າພິກມັນຊິບໍ່ເຜັດຄືພິກຂີ້ໜູ ເຜັດຄືກັນເນາະ. ໃສ່ຫຼາຍເຜັດເນາະ ຫຼາຍເຜັດເນາະ. ພາກັນໃສ່ເລີຍ. ອັນນີ້ແມງກະພຸ້ນນະດົງ ເອົາກ້ອງຂອງຄືລັບ ເກັບໄປເບິ່ງເບິ່ງຫະ ໄຟຄືດັບ. ມັນກໍປົກກະຕິນະ ມັນກໍ ອັນນີ້ປົກກະຕິ. ຄິດວ່າໄຟມັນຄືດັບວະ. ແມງກະພຸ້ນເຮົາເອົາປາໄປຕຳພີ່ນ້ອງ ກິນແບບນີ້ຊະ. ຈານໜ້ອຍເດ້ແກ້ວ ຈານໜ້ອຍ ມັນຊິໜ້ອຍໂພດ. ອັນນີ້ເຮັດສາມຈານ ເອົາເນາະ ອຽນກຸ້ງກັບຕົວ. ເອົາ ເຮັດສາມຊຸດ. ມື້ນີ້ ຊຸດກໍຊິມາອີກ ມາຢູ່ ຊິໃສ່ບອກ ມາອີກແລ້ວ. ດຽວຍັງຖ່າຍຄລິບຢູ່ແປັບໜຶ່ງ. ໂອ້ຍ ກິນເຂົ້າເດີພີ່ນ້ອງເອີຍ ເມື່ອຍ ບຸນນຳເຄື່ອງເນາະ. ອ້າວ ຕົກນ້ຳປານນີ້ແຫຼະ. ໄປ ຍໍໄປແກ້ວບາດນີ້. ພີ່ນ້ອງເອີຍ ເສັດສັກທີ. ແລ້ວແລ້ວ ມາເດີພີ່ນ້ອງ ບ່າວສຸກມາກິນນຳກັນເນາະ. ແຕ່ວ່າ ສະບາຍດີເດີພີ່ນ້ອງ ເຮົາຊວນສາວປີໃໝ່ມາ ເພິ່ນບໍ່ມາຊ້ຳ ກັບສາວຈັນ. ກິນຂອງຄົນກຸງເທບພີ່ນ້ອງ ກິນຂອງຄົນກຸງເທບມື້ນີ້. ມາຈາກກຸງເທບ ຮອດໝ່ອງແລກນີ້ບໍ່? ຮອດຈະເພດ ຮອດກຸງເທບນີ້ບໍ່? ຮອດບາງບ່າຍ ບ່າຍ 2 ບ່າຍ 2. ເຈົ້ານາ ຈະສະບາຍດີພີ່ນ້ອງແລ້ວບໍ່? ສະບາຍດີ ສະບາຍດີພີ່ນ້ອງ ມາກິນເຂົ້າແລງ. ກິນເຂົ້າແລງກັບອີ່ຫຍັງ? ຜັດກະປຸ້ນ ຜັດກະປຸ້ນ. ກິນຜັດຫອຍ ຜັດອັນນີ້ກຸ້ງພີ່ນ້ອງ. ເມື່ອເນາະ ກົວ ນີ້ ຈັກຊິປຸງຈັ່ງໃດແຊບເບິດທ້ອງ. ມັນບໍ່ສົມ ມັນສົມແລ້ວ ສົມຊ່ຳນັ້ນຫະ ມັນບໍ່ນົວ. ສ່ວນຫຼາຍມັນເປັນນົວກໍໃສ່ຫຼາຍຈອງເດີເຮີ້ຍ. ບໍ່ພໍນ້ຳປາ. ແຊບແທ້ໆ. ອາຈານເຮົາໄປໃຫ້ສຸດແລ້ວຫວາ? ປ້າດ ພີ່ນ້ອງມາເດີ ມີຫອຍແຄງນຳເທິງຢູ່ບໍ່ ຫອຍແຄງ? ຄືນັ່ງຫ່າງກັນ. ເອົາ ຄິດວ່າຄົນຊິຫຼາຍຊະ ສະໝຸຍອາດ ເອົາ ລະເມືອແລ້ວ ຄືບໍ່ສາ ໃຫ້ປາກບອກ ດຽວເຂົ້າມາຕິ ສະ ເຂົ້າກັນຊະ. ໄດ້. ໃຊ້ບໍ່ຂຶ້ນ. ພວກເຊຍຸຍມາກິນຊິ ເຮີ້ຍ ເດີເນາະ. ເປີດແລ້ວ ໄປເດີພີ່ນ້ອງ ກິນເຂົ້າແລງນຳກັນ. ມື້ນີ້ອາຫານເປີດ ປ້າ ບ່າວສຸກວ່າຄັ້ງແລກມາກິນຜັດກຸ້ງເຮືອນສາວຕີບ ແຕ່ລະເທື່ອມີແຕ່ສາວຕີບໄປກິນ. ຫຼືວ່າເຂົາມັກເຄັມບໍ່? ເພາະວ່າບ່າວສຸກມີ FC ລ້ຽງເດ້. ສາວຕີບ ຄັນເອື້ອຍບໍ່ຊື້ມາກໍບໍ່ໄດ້ກິນ ພີ່ນ້ອງ ບໍ່ມີເງິນຊື້. ມື້ນີ້ໄດ້ກິນຂອງກຸງເທບເນາະ. ກິນແຈ່ວອີກ. ອັນຫຍັງ? ແຈ່ວມາກິນອີກ. ມັນມີອອກມາບໍ່? ປຸງຕົວໃດມາແລ້ວ. ໂອ້ຍ ໂອ້ຍ ຜົວພີ່ຂຶ້ນກິນນຳ. ເປັນໄງ? ມາໂດດໃສ່ມາ. ເບິ່ງ ເບິ່ງ ຫາກູບໍ່? ຕົກໃຈເບິດ. ໂດດໃສ່ບໍ່າຍນັ້ນຫາເບິ່ງ. ມາເດີ ຜົມມາບໍ່? ຂຶ້ນມາເທິງ ບອກແມ່ວ່າໃຫ້ຂຶ້ນນັ່ງຢູ່ເທິງ. ກູ ຈົນຕື້ນີ້ຢາອັນນີ້. ມາ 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 ສະຍຸຍມາ. ມັນບໍ່ເຄີຍສອບເດັກເນາະ ນັ້ນມັນບໍ່ເຄີຍສອບຄົນ. ເອີ ເພິ່ນສະມາຫາ ມັນອັນນີ້ມັນໂຫຼດໃສ່ ເອີ ໄປໂຕ ມັນຍາກກັບໝາຕົວອື່ນບໍ່ຈ໊ະ ຄືໄຟດັບບໍ່ນີ້. ບໍ່ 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 ໄຟທາງນອກ ໄຟຈະໄວ້ເປັນຫຍັງນີ້ ມັນເປັນບັບໆ ໂຕນີ້ນະ ສະຍຸຍນັ່ງຂ້າງກູນີ້. ໄຟຫົວຄ່ຳເປັນແນວນີ້ແຫຼະ. ຫຍັບເຂົ້າ ຫຍັບເຂົ້າ. ເຕ້ຍກໍຈະກິນອີ່ຫຍັງເອີຍຢູ່. ເອົາໄປກໍອີກໄດ້ຍັງໄປຈ້ະ. ກິນ ກິນຊະໜ້ອຍ. ໝໍ້ໄຟມັນໜາແບບບໍ່ພໍເອົານະ ໄຟມັນໜາແບບ ພໍມັນໃສ່ບໍ່ຫຼາຍ ມັນເປັນອັນນັ້ນເຮັດເອົາຕົວ. ຈັບເລີຍ ມັນກໍມາ ຈັກແສບຈັກຫຍັງ ຊີມເອົາໂລດເດີ. ນັ່ງມາຕິ ເຮົາເຮັດຕັ້ງແຕ່ປຸກບໍ່ທັນໄດ້ນັ່ງ ແບບນີ້ມັນເປັນນ້ຳ ເຮົາເຮັດບໍ່ໃສ່ຫວານ ມາເດີ ມາເດີ ເດີພີ່ນ້ອງ ເຮັດຂ້ອຍບໍ່ໃຫ້ເລືອກ. ໄປເດີ ມາເດີພີ່ນ້ອງ. ປ້າ ເຄັມ ອັນນີ້ຢາກເຄັມນີ້ ປາໝຶກກັບເຄັມ. ເອົ້າ ກິນນ້ຳປຸງນ້ຳພີ່ນ້ອງກ່ອນ. ບໍ່ໄດ້ທຳກ່ອນ ໂຈຍາມາ ຂໍໃສ່ ຂໍໃສ່ຕົວຫົວກັນນະ. ຍາມາອີກ ກິນນຳ. ຫຼາຍ ເກືອຈະເອົາໄປຫຼາຍ ມັນຊິ ມັນຕື່ນແລ້ວເວີຍ ຕື່ນກູຮ້ອງແນ່ກູ ໄປເລີຍ ຢ້ານມາສັວ ໝາມັນຄົບກັນຕິ. ບໍ່ ບໍ່ແມ່ນມັນຄົບກັນ ມັນໂດດໃຊ່ໄໝ? ມັນໂດດໃສ່ຕົວເພິ່ນ ມັນໂດດທຸກຕອນ ມັນຍາກໃນທຸກຕອນ. ເອີ ຕອນມື້ເພິ່ນນະ ມັນກິນຈັ່ງຊີ້ ເຂົາກິນ ກິນແບບແພງກັນເລີຍ ແພງກັບຜາ ມັນດູຢູ່ລູກ ບັດນີ້ ບໍ່ໃຊ່ຫຣອ ບໍ່ໃຊ່ຫຣອ ລາວກິນໄດ້ ໄປໄປ ອີກ ໄປເຂົ້າອີກຕິ ບໍ່ໃຊ່ ນີ້ນະ ອັນນັ້ນ ເປັນຫຍັງຢູ່ບໍ່? ເຂົາກິນຢູ່ບໍ່? ຈ້ະ ຊີມເບິ່ງນີ້ແມ່ນກະປຸ້ນນີ້ ແມ່ນກະປຸ້ນຕຳນະ ເລີຍດຽວ ໄປຕຳ ເອົາໄປຕຳ ມັນເຈຍ ເຈຍ ຂ້ອຍຍັງຊີມນະ ຂ້ອຍເອົາມາລວກ ເຈຍ ມາພີ່ ນະ. ແມ່ນອີ່ຫຍັງເຂົາ ກະປຸ້ນ ມັນຢາກຕ້ອນ ອັນໃດນີ້ໄປຫາ ມັນຢາກຕ້ອນ ມັນຢູ່ກິນຢູ່. ມາກິນນີ້ ມຶງຊິຕີມັນ ພີ່ບ້າບໍ່ແມ່ນ ໄປຊິໄປຕີມັນຫຍັງ ກິນນຳຂ້ອຍພີ້ ທີ່ຊິເວົ້າຍັງຍົວໆຢູ່. ສົນຕະເບິ່ນມັນເດັກນ້ອຍພີ່ນ້ອງເອີຍ. ໄປແລກໄປຫອມ ໃສ່ກະຊິບກໍໄດ້ນາ. ໄດ້ດິ ມາເພິ່ງມາ ມາ ມາ. ໂອ້ ກໍດີແລ້ວ. ກໍເອີ້ນ ແຕ່ວ່າລາວອາບນ້ຳ ເຂົາເອີ້ນໄດ້ຊື່ນ້ຳ. ມາ ໂອ້ ເພິ່ນຊິໄດ້ກິນເນາະ ຂອງສະດີ ເອົາມາແຕ່ໄທມັນສົດເນາະ. ບໍ່ສົດປານໃດ ມັນຫັນເຫັນຄື ນ້ຳ ນ້ຳແຂງອັນນັ້ນລະລາຍເບິດ. ນັ່ງລົດອັນນັ້ນບໍ່ ລົດກຸງເທບປາກເຊບໍ່? ລົດຕູ້ມາ ລົດມາ. ອັນນະ ເອົາປາບຶກ ຕື່ນ ຫ້ອງນຳມັນນີ້ ຕື່ນ ມາ ມາຍາກຕອນ ເພິ່ນນະຕິ ແນວກິນຍັງຍາກ ບໍ່ໄດ້ເອົາມາໃສ່ຢູ່ນະ. ເອົາແນວກິນ ເອົາໄປເບິ່ງ ນີ້ນະ ມາດູ ແນວກິນຫັ້ນນະ. ໃຊ້ແບບຄືນບໍ່ຫັ້ນນະ ມາເດີ ມາເດີ ຄືນ ແຊບຢູ່ ແຊບ ແຊບ ຈັ່ງບໍ່ແຊບ ເພາະວ່າປຸງໃໝ່ຢາຍ ຄືວ່າປຸງເຕັມທີ່ຢາຍ ເຂົາວ່າຊິອົດເຂົ້າແລ້ວນີ້ ເລື່ອງເຂົາເປັນສີຫັ້ນ ແຈ່ວແຊບ ມັນກໍແຊບ ກິນເຝີມາໄດ້ເດີຖ້ວຍໜຶ່ງ. ເຮັດແລ້ວໄວ້ ຕະມິດກໍວ່າຊິເຮັດເຝີກິນອັນນີ້ກໍໄດ້ ອັນຊິຫຍາຍເງິນເນາະ ກະດູກໝູ ຕົ້ມກະດູກໝູ ໃສ່ຂະໜໍ່ແລ້ວເນາະ ເອີ ໃສ່ຂະໜໍ່ ເພາະວ່າເປັນສີໄທເຄື່ອງເປັນສີ ອີ່ມມາຈ້າ ຕ້ອງກິນ ເຂົ້າແລ້ວ ເຂົາຊິກິນນະ ກິນເພື່ອຂີ້ເຫຼົ້າ ພິຊາ ແຊບ ແຊບ ເຂົາຖາມຢູ່ວ່າມີເຫຼົ້າຂາວ ຫຼືມີເຫຼົ້າຂາວ ກິນນະ ເອີ ມັນຢາກກິນເຫຼົ້າອີ່ຫຼີ ເຫຼົ້າຂາວ ແມ່ມັນບໍ່ໃຫ້ມັນ ແມ່ມັນບໍ່ ໃສ່ ໃສ່ພິຊາ ເຂົາກໍຢູ່ກໍດີເຮີ້ຍ ເພິ່ນບຸນ ຂໍຈັກຈອກໜຶ່ງ ໄປກະກະແວວນີ້ແຫຼະ ຈອກໜຶ່ງນ້ອຍໆ ຂີ້ເຫຼົ້າບໍ່ມີບໍ່ ຄືບໍ່ເຮັດພິຊາ ຢາກ ພິຊາແຊບຄືກັນ ຢູ່ກຸງເທບກໍເຮັດແຕ່ພິຊາເດ້ ກິນແຕ່ມາ ມັນລູກເຕົ້າເລົ່າຫຼາກຫຼາຍເນາະ ຢ່າມາລູກ ຢ່າມາ ຢ່າມາ ຕາຍລວກອີ່ຫຍັງ ເບິ່ງບໍ່ຈັກກູ ບໍ່ຈັກນຳ ບໍ່ຈັກ ຮະ ເອົາຂຶ້ນເດີ. ໄປຍັງຄົນອີກ. ເອົາປາໝຶກ ເອົາອັນນັ້ນ ຕ້ອງປາໝຶກ ຫາຂອງທີ່ເດືອນຈະມາຂໍລູກ ທາງຈຸກມາທີ່ຫຍັງ ແລ້ວມັນໄປຈຸກເຂົາເຄາະມັນຫົວ ໃສ່ພລິກບໍ່ນີ້ ໃຊ່ເລີຍ. ໂອ້ຍ ກະຊິເບິ່ງ. ໂອ້ຍ ກິນ ມັນບໍ່ໄດ້ ບໍ່ໄດ້ຖ່າຍຮູບໄປລະ. ມີແມ່ກິນຫຍັງກໍບໍ່ໄດ້ພີ່ນ້ອງເອີຍ. ແມ່ກອງນີ້ຄືແບບເຫັນມັນເອົາໜ້າປົກມັນນະ ແມ່ກິນເຜັດບໍ່ໄດ້. ໜຶ່ງ ສອງ ສາມ ໜຶ່ງ ສອງ ໄດ້ແລ້ວ ໃຜຖ່າຍເບິດແລ້ວແມ່ນບໍ່? ຖ້າລະຍິ້ມຊະ. ທາງໃດ ທາງໃດ ຖ່າຍໂຕແບບເນາະ ກ່ອນຂ້າງນອກ. ເປັນປັດຈຸບັນ ລູກຫຼານເຮົາກິນບາດ ເປັນເບິດ ເຂົາມາໄລ່ພີ່ຍັງບາດ ອັນນີ້ໄປເກັບແສງເຂົາຫຸ່ງຢູ່ ເດັກນ້ອຍຊ່ຳນັ້ນມັນກໍຫຸ່ງແຫຼະ ເດັກນ້ອຍມັນເຫັນຫຸ່ງ ເພື່ອນມາຕອນເບິດກ່ອນ ແຕ່ວ່າມັນບໍ່ເຫັນຫຸ່ງຈັ່ງໃດ ມັນຊິໃຫ້ ມາຊື່ນີ້ແຫຼະ ມາຊື່ ຕ້ອງຊື່ແລ້ວ ມັນຊື່ແນ່ ຫຼືວ່າມາເອົາ ຊື່ ຫຼືວ່າມາເນາະ. ຈັກ ຈັກ ໄດ້ຍ່າງຕາມຢາກບໍ່ເຫັນ ໄປ ໄປບໍ່ ກິນໂລດ ກິນໂລດ ເຮັດອັນນີ້ກ່ຽວຊີຟູດ ມັນໃສ່ນ້ຳປາ ນ້ຳຕານ ແປ້ງນົວ ແປ້ງ ຕົວນີ້ ເຮັດດີແບບທຳມັນບໍ່ເຮັດ ຫົວສາມຈອງ ເອົາເຮັດ ອໍ ລວກໃສ່ອີກ ນ້ອຍລົ້ນກໍໄດ້ ມັນ ໃຫ້ມັນລົ້ນສີ ມັນຈັ່ງນົວ. ໄອ້ມັນພໍດີນົວ ອັນນີ້ມອງ ເອົາໃສ່ນ້ຳຕານ ນ້ຳຕານ ກິນໄປປຸງທີ່ສຸດ ແຕ່ໄດ້ນີ້ຍັງບໍ່ແຊບຢູ່. ເຈົ້າເຮັດໄປເຖິງຈຸດຊະ ໝູສອງສ່ວນເນາະ. ເອົາຕຳເອົາມັນຈັ່ງແຊບ ຍາມປັ່ນມັນ ອີ່ພໍ່ລາວເອົາຜັກຫອມປ້ອມມາ ເອົາແຕ່ຫຍໍ້ລົງຫາ. ໂອ້ຍ ລືມເລີຍ. ມີໂຄກປຸງມັນກໍຍັງ ລົກເບິດໂຄກໂລດ. ສຸດສະຕີບເດ້ ມັນແຊບເນາະ. ບໍ່ໄດ້ລົກມັນ ຕຳບັກຕາມັນ. ຄັນວ່າບໍ່ແຊບກໍບໍ່ເຮັດເດີ ຕ້ອງຍອມວ່າແຊບ. ຜູ້ໃດໄດ້ເປັນ ເຈາະໆ ພີ່ນ້ອງ ເຈາະໆ ໄປນີ້ ໂອ້ຍ ເປັນເມຍນີ້ຊ່ຳບຸນຫຼາຍເດ້ ໃຫ້ສະຕິເດີ. ຄືວ່ານ້ຳມັນເປັນ ບ້ານນ້ອງ ນ້ອງມາເດີ ບໍ່ມີໃຜບຸນສົມມັນນຳແຕ່ຕົນນະ. ໃຫ້ລະ ມັນ ບໍ່ທັນໄດ້ຮອດສຸກ ບໍ່ທັນຮອດຍາມເນາະ. ໃຫ້ມັນຮອດໄວໆແດ່ ບໍ່ທັນໄດ້ເກີດ ຮອດເຖົ້າ ຮອດເຖົ້າ ຜູ້ເກີດແລ້ວບຸນບໍ່ມີເດ້ຊັ້ນ. ບາງທີເນື້ອຄູ່ຂ້ອຍຍັງເປັນຜົວເຂົາຢູ່ກໍມີ. ມັນເປັນຫຍັງເດ້ ມັກ ລູກຊາຍເຂົາບໍ່ມັກ ກໍເຂົາຊິບໍ່ ກໍເຂົາຊິມັກບໍ່ ເຮັດກິນໃຫ້ເຂົາກິນເລີຍ ເຂົາມັກ. ມັນຢາກຢູ່ ມັນເຢັນບໍ່? ນ້ຳບໍ່ເຢັນ. ແຊບເນາະ ນ້ຳຈິ້ມກູປຸງໃໝ່ຊັກກະລຸງເອົາໝໍ້ມັນເຄັມ. ເຂົາເລືອກຕັ້ງຈັກໂມງບັດນີ້ນະ? 7 ໂມງ. 7 ໂມງ ປ້າ. 7 ໂມງໄປຫາອັນນັ້ນພຸ້ນ ຕອນໃດເອົາສິ ເດວຕົວໜຶ່ງ ເຜື່ອກິນຢາເອົາ 12 ນາທີ. ຂອງແຊບ ມາເດີພີ່ນ້ອງນະ ມີກຸ້ງ ໝຶກ ຫອຍເນາະ ມີຫຼາຍຢ່າງ. ອາຫານເກີດວັນນີ້ ແມ່ລູກອ່ອນກໍມາສອງຄົນ. ໄປດີ ກິນທະເລ ກິນກັນພີ່ນ້ອງເອີຍ. ແຊບໆ ແລ້ວພີ່ນ້ອງ ຕອນນີ້ກໍພາກັນອີ່ມເບິດແລ້ວເນາະ ມາກິນຜັດກຸ້ງ ເອື້ອຍແບ້ວຊື້ມາລ້ຽງມື້ນີ້ ເພິ່ນມາແຕ່ໄທ. ຂອບໃຈເອື້ອຍແບ້ວເດີ. ດີມີແຮງເດີເຮີ້ຍ ແຮງ ເພິ່ນມາອອກ ຄອດລູກງ່າຍ ໆ. ຍັງປະມານຈັກເດືອນເອື້ອຍ? ໄດ້ຈັກເດືອນແຫຼະຖືພາ? 2 ເດືອນ ປະມານ ເພິ່ນຖືພາໄດ້ປະມານ 6 ເດືອນແຫຼະພີ່ນ້ອງ ອີກ 3 ເດືອນນີ້ເນາະ ໜ້າຈະອອກ. ຫາເງິນເຮັດເຮືອນກໍບໍ່ໄດ້ເອົາຊ້ຳ ໄດ້ລູກກ່ອນ ໂຈະໄວ້ກ່ອນເນາະ ເອົາໄວ້ ເອົາລູກມາອີ່ແມ່ລ້ຽງກ່ອນ ໄປຫາເງິນໃໝ່ບັດນີ້ ຈັ່ງຊິໄດ້ເອົາເຮືອນ. ສາວຕິວກໍຊິບໍ່ຢູ່ແລ້ວເດີພີ່ນ້ອງເອີຍ ເພາະວ່າເອື້ອຍເອົາແຕ່ລູກມາໃຫ້ລ້ຽງເດີ ຊິບໍ່ໄດ້ຜົວ ລ້ຽງແຕ່ລູກເອື້ອຍ ຊິຄືກັນແລ້ວເດີ. ເຂົາຕາຍມາ ເຂົາຈະວ່າ ໂອ້ ສາວອັນນີ້ມີລູກແລ້ວເນາະ ເຂົາຈະວ່າ. ໄປພີ່ນ້ອງ ຄລິບນີ້ຂໍຕົວຈົບແລ້ວເດີ ບາຍບາຍ ພົບກັນຄລິບໜ້າ. ບາຍ.